ແລະ ເຂົາເອີ້ນວ່າບ້ານພີ່ເມືອງນ້ອງທີ່ແທ້ຈິງເນາະ. ເວລາລາວເຮົາເນາະ ເກີດວິຕົກ ຫຼື ເກີດໄພພິບັດອີ່ຫຍັງກໍແລ້ວແຕ່ ລ່າສຸດກໍຄືຜູ້ຕິດຖ້ຳເນາະ ກໍເໝືອນທີ່ວ່າເຄີຍວ່າຕິດຖ້ຳຂຸນນ້ຳນາງນອນເນາະ ທີ່ວ່າຫຼາຍປີທີ່ຜ່ານມາເນາະ. ແລ້ວຕອນນີ້ນະທຸກຄົນ ຊາວເມືອງລ່ອງແຈ້ງເນາະ ໄດ້ຕິດຖ້ຳ ຕິດຢູ່ໃນຖ້ຳຫຼາຍມື້ຫຼາຍວັນ. ລ່າສຸດກໍຂໍໃຫ້ທີມງານທາງຝັ່ງໄທເນາະ ທີ່ວ່າຜູ້ຊ່ຽວຊານທາງດ້ານກ່ຽວກັບນ້ຳ ກ່ຽວກັບຖ້ຳນີ້ແຫຼະເນາະ ຂໍຄວາມຊ່ວຍເຫຼືອ ຢາກໃຫ້ມາຊ່ວຍເຫຼືອທີ່ຄົນລາວຕິດຖ້ຳນັ້ນເອງ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະທຸກຄົນຄ່ະ. ທຸກຄົນ ເປັນເລື່ອງທີ່ບໍ່ມີໃຜຢາກໃຫ້ເກີດຂຶ້ນເນາະ ເພາະວ່າ ຄືເຂົາເອີ້ນວ່າແຕ່ລະຄົນກະຫາເງິນຫາຄຳເພື່ອຄອບຄົວຫັ້ນນະ ແບບໄປຫາຄຳໄປຫາຫຍັງຢູ່ໃນຖ້ຳນັ້ນເອງເນາະ. ແລ້ວລ່າສຸດເນາະ ຝົນຕົກໜັກ ແລ້ວອອກມາຈາກຖ້ຳບໍ່ໄດ້ນັ້ນເອງນະຄະທຸກຄົນຄະ. ອອກມາຈາກຖ້ຳບໍ່ໄດ້ ອີກຄົນໜຶ່ງອອກມາໄດ້ເນາະ. ຕິດຖ້ຳ ທີ່ຈິງອະ ຕິດຖ້ຳມາແປດຄົນ ອີກຄົນໜຶ່ງອະ ລອຍນ້ຳອອກມາແລ້ວຂໍຄວາມຊ່ວຍເຫຼືອ. ໂຊກດີທີ່ວ່າອີກຄົນໜຶ່ງອອກມາແລ້ວມາຂໍຄວາມຊ່ວຍເຫຼືອຈາກ ບໍ່ວ່າຈະເປັນນາຍບ້ານ ບໍ່ວ່າຈະເປັນເຈົ້າເມືອງ ຫຼືອີ່ຫຍັງ ເຈົ້າແຂວງເນາະ ຂໍໃຫ້ທຸກຄົນເຂົ້າໄປຊ່ວຍເຫຼືອເພື່ອນເຈັດຄົນທີ່ຢູ່ໃນຖ້ຳນັ້ນເອງນະຄະທຸກຄົນຄະ. ລ່າສຸດກໍຄືແບບເກີນກຳລັງແລ້ວເນາະ ກໍເລີຍຂໍທາງຝັ່ງໄທໃຫ້ໄປຊ່ວຍເຫຼືອ ແຕ່ລ່າສຸດກໍທາງຝັ່ງໄທເພິ່ນກໍໄປແລ້ວ ກໍຄືພີ່ໆ FC ກໍໜ້າຈະຮູ້ແລ້ວເນາະທຸກຄົນ ກໍຄືພີ່ປອນນັ້ນເອງນະຄະທຸກຄົນຄະ. ກ່ອນອື່ນກໍຕ້ອງຂໍກາບຂອບພະຄຸນຄົນໄທເນາະ ແລະກັບປະເທດໄທ ໜ່ວຍອາສາທຸກໆຄົນເດີເນາະ ທີ່ວ່າມີຈິດໃຈໄມຕີທີ່ ເຂົາເອີ້ນວ່າອີ່ຫຍັງ ທີ່ເມດຕາ ແລະກະໃຫ້ຄວາມຊ່ວຍເຫຼືອພວກເຮົາຕະຫຼອດ ບໍ່ວ່າພວກເຮົາຈະພໍ້ອີ່ຫຍັງກໍແລ້ວແຕ່ເນາະ ພໍ້ອີ່ຫຍັງກໍແລ້ວແຕ່ ພໍ້ວິກິດອີ່ຫຍັງເນາະ ກໍຄືເປັນປະເທດໄທປະເທດແລກທີ່ຍື່ນມືເຂົ້າມາຊ່ວຍເຫຼືອນັ້ນເອງນະຄະທຸກຄົນຄະ. ແລ້ວກໍຈະມີທາງຂ່າວຄົນລາວເນາະ ຄົນລາວຄົນໄທບອກວ່າ ຂໍຂອບໃຈຜູ້ຊ່ຽວຊານກູ້ໄພຈາກປະເທດໄທ ຮ່ວມຊ່ວຍເຫຼືອໃນພາລະກິດກູ້ຊີບເຈັດຄົນເນາະ ທີ່ຕິດຖ້ຳເມືອງລ່ອງແຈ້ງ ແຂວງ ສປປ ລາວ ຢູ່ ສປປ ລາວ ເລັ່ງຊ່ວຍເຫຼືອເຈັດຊີວິດຕິດຖ້ຳໃນເມືອງລ່ອງແຈ້ງ ເຂົ້າສູ່ວັນທີ 4 ຕອນນີ້ວັນທີ 5 ແລະ ວັນທີ 6 ແລ້ວທຸກຄົນ. ກູ້ໄພໄທກຽມພ້ອມສົ່ງທີມດຳນ້ຳເຂົ້າຊ່ວຍ ຫາກສະຖານະການວິກິດເກີດເຫດການມີຄົນຕິດຢູ່ໃນຖ້ຳເຈັດຄົນທີ່ເມືອງລ່ອງແຈ້ງ ແຂວງໄຊສົມບູນ ຢູ່ລາວ, ເຊິ່ງມາຮອດປັດຈຸບັນພາລະກິດຄົ້ນຫາແມ່ນກ້າວເຂົ້າສູ່ວັນທີ 4 ວັນທີ 5 ອີງຕາມຂໍ້ມູນເບື້ອງຕົ້ນເນາະ ທາງການແຂວງໄຊສົມບູນພວມເລັ່ງດຳເນີນການຊ່ວຍເຫຼືອຢ່າງຮີບດ່ວນ ໂດຍໄດ້ມີການລະດົມເຄື່ອງຈັກເພື່ອສູບນ້ຳອອກຈາກຖ້ຳ ແລະ ປະສານງານກັບໜ່ວຍກູ້ໄພໃນພື້ນທີ່ ເພື່ອເຂົ້າທຳການຄົ້ນຫາຜູ້ທີ່ຕິດຢູ່ທາງໃນ. ຂະນະດຽວກັນ ທາງດ້ານຜູ້ຊ່ຽວຊານ ເຊິ່ງເປັນເຈົ້າໜ້າທີ່ກູ້ໄພຈາກປະເທດໄທ ໄດ້ອອກມາໂພສຂໍ້ຄວາມລະບຸວ່າ ຕົນໄດ້ຮັບການປະສານງານຈາກທີມກູ້ໄພ ສປປ ລາວ ແລ້ວ, ພ້ອມທັງຢືນຢັນວ່າ ຫາກສະຖານະການຍັງຄົງວິກິດ ແລະ ຕ້ອງການຄວາມຊ່ວຍເຫຼືອເພີ່ມເຕີມ, ຕົນເອງກໍພ້ອມທີ່ຈະປະສານງານນຳເອົາທີມນັກດຳນ້ຳໃນຖ້ຳຈາກປະເທດໄທເນາະ ພ້ອມທີມເຂົ້າຮ່ວມສະໜັບສະໜູນການຄົ້ນຫາທັນທີ. ສຳລັບຄວາມຄືບໜ້າຂອງເຫດການດັ່ງກ່າວ ຍັງຕ້ອງລໍຖ້າການອັບເດດເນາະ ໜ່ວຍໃນພື້ນທີ່ຕື່ມອີກ. ຂໍສົ່ງກຳລັງແຮງໃຈໃຫ້ທີມງານກູ້ໄພທຸກພາກສ່ວນ ແລະ ຜູ້ທີ່ຕິດຢູ່ໃນຖ້ຳທັງເຈັດຄົນ ຂໍໃຫ້ປອດໄພເນາະ. ລ່າສຸດເພິ່ນກະໄດ້ມາແລ້ວເນາະທຸກຄົນ, ໄດ້ລົງຈາກຫໍລຽບຮ້ອຍແລ້ວເນາະ. ນີ້ເລີຍເນາະ ຄລິບເພິ່ນ ນີ້ໄດ້ລົງຈາກຫໍ ກະທາງການລາວເນາະ ເພາະວ່າເຂົາປະສານງານຂໍຄວາມຊ່ວຍເຫຼືອນັ້ນເອງເນາະ ໃຫ້ພີ່ປອນມາ ກໍຄືຂຶ້ນຫໍມາໂດຍເລັ່ງດ່ວນນັ້ນເອງເນາະ. ອາດຈະເປັນຂອງທະຫານນັ້ນເອງນະ ຫໍກໍບໍ່ເຄີຍຂຶ້ນຄືກັນໄດ໋ທຸກຄົນ. ລົງພື້ນທີ່ລຽບຮ້ອຍ ກໍຄືໄປເບິ່ງໜ້າງານເນາະ ໄປເບິ່ງທາງໜ້າງານ ແລ້ວກໍໄປລົງພື້ນທີ່ເອງພ້ອມເນາະ ແບບໜ້າຝົນນະທຸກຄົນ ທັງ ກໍດຽວຈະຄອຍອັບເດດໃຫ້ຊາບຄັບ ອັບເດດໃຫ້ດູ ທັງພາບ ນີ້ຄັບ ຄວາມຍາກຂອງງານນີ້ ຄວາມໂຫດນະຄັບ ທໍລະຫິນ ທໍລະຫົດທີ່ສຸດນະຄັບ ຂອບຄຸນມາກຄັບ ເພື່ອທີ່ຈະໄປທີ່ ທໍລະຫົດທີ່ສຸດຂະໜາດ ຖ້ຳນະຄັບຜົມ ໃຄບອກວ່າງານສະບາຍ ໃຫ້ສັງເກດ ໃຊ່ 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 ທາງ ອັນນີ້ກໍທ່ານເຈົ້າແຂວງນະຄັບ ນະຄັບ ເຈົ້າແຂວງ ໜູລອຍເລີຍ ຕາໜູເກົ່າບໍ່ອອກເລີຍ. ທີ່ນີ້ເຈົ້າແຂວງນີ້ເດີນລຸຍງານກັບເຮົາລະ ຢູ່ໜ້າງານຢູ່ ເຈົ້າແຂວງເດີນໃນນີ້ແລ້ວ ເຫັນໄໝ? ໂອ້ ທີ່ນີ້ເຈົ້າແຂວງນີ້ ຊຸດສະເພາະກິດ ໜ້າຝົນເນາະ ກົດເປື້ອນເລີຍ. ເຈົ້າແຂວງນີ້ກໍປຽບສະເໝືອນເລີຍນະ ເຈົ້າແຂວງນີ້ກໍເໝືອນຜູ້ວ່າ ປຽບເໝືອນກັນໄໝ? ເໝືອນຜູ້ວ່ານະຄັບ ກໍມາລຸຍດ້ວຍຕົວເອງ ກໍເດີນລຸຍເທົ້າເໝືອນພວກຜົມເລີຍຄັບ ໃສ່ອີໂຕ້ເໝືອນກັນ. ຜູ້ວ່ານະຄັບ ກໍເດີນລຸຍເທົ້າເໝືອນພວກຜົມເລີຍຄັບ. ພູນ້ອຍໆ ໜຶ່ງທຸກຄົນ ກໍພູນ້ອຍແຮງ. ອັນນີ້ກໍໜ້າງານແລ້ວ ນີ້ ນີ້ ຈິງນີ້ ເປັນໄງພີ່ ດູເປັນໄງ ເຈັບ ຍາກທີ່ມັນເປັນຫີນ ມັນມີດິນ ດີຢູ່ ໂອກາດລອດສູງມາກ. ອັນນີ້ຄືເພິ່ນລົງພື້ນທີ່ເອງເດີທຸກຄົນ ເພິ່ນເຂົ້າໄປລຸຍເອງພ້ອມ ສຳຫຼວດພື້ນທີ່ຈິງ ບອກເລີຍວ່າໂຫດໆ. ຕ້ອງເປັນກຳລັງໃຈໃຫ້ທີມກູ້ໄພຫຼາຍໆເດີ ແບບທັງທີມກູ້ໄພ ແລະກໍໜ່ວຍງານທີ່ກ່ຽວຂ້ອງ. ພູນ້ອຍແຮງ ນ້ອຍແບບ ໂອ້ ເບິ່ງ ປາດ ນ້ອຍແຮງອີ່ຫຼີ ທາງເຂົ້າໄປ. ຄືຄັນເປັນອອນ ບອກເລີຍວ່າຫາຍໃຈບໍ່ອອກ. ປະມານຢູ່ 30 ເມັດນີ້ ມັນມີໄປເນາະ ປະມານ 30 ເມັດນີ້ກໍບໍ່ ສູງໃຫຍ່. ປາດ ສ່ຽງມາກເລີຍ. ຊ່ອງແຄບແຮງ ຕ້ອງຄົນທີ່ຊ່ຽວຊານເທົ່ານັ້ນທີ່ຈະເຂົ້າໄດ້ເດີທຸກຄົນເອີຍ. ສ່ຳໂຕຕົວເອງລົມໂຕນ້ອຍໆ ອະ. ປາດ ເປັນອອນນີ້ບອກໄວ້ເລີຍວ່າຫາຍໃຈບໍ່ອອກ ອັນນີ້ເວົ້າຕາມຕົງເລີຍ ຫາຍໃຈບໍ່ອອກ. ແຕ່ທີ່ແນ່ໆເນາະ ອອນກໍຂໍເປັນກຳລັງໃຈໃຫ້ທີມກູ້ໄພ ແລ້ວກໍຂໍໃຫ້ດູແລຕົວເອງດີໆເດີ ເພາະວ່າໜ້າງານໂຕນີ້ກໍຄືຄວາມຍາກເນາະ ບອກໄວ້ເລີຍວ່າຄົນທຳມະດານະ ເຂົ້າບໍ່ໄດ້ແນ່ນອນເນາະ ຕ້ອງທີມຜູ້ຊ່ຽວຊານ ແລ້ວຜູ້ທີ່ມີຈິດໃຈທີ່ອັນນີ້ແຮງເນາະ ເພາະວ່າການຫາຍໃຈ ການອີ່ຫຍັງນະ ຫຼາຍໆຢ່າງແຮງທຸກຄົນເອີຍ. ອອນແບບຜູ້ໃດໄປໜ້າງານນະ ຂະໜາດອອນບໍ່ໄດ້ຢູ່ໃນໜ້າງານ ອອນເຫັນແບບໜ້າງານຈິງໆ ກໍຍັງ ປາດ ອອນວ່າ ແບບໄດ້ຈັ່ງໃດເນາະ ຮູນ້ອຍໆ ສ່ຳຄົນລົ້ມອະ ແບບຄັນເປັນເຮົາຄົນທຳມະດານະ ຄົນກໍຄືເວົ້າງ່າຍ ຄືຄົນທີ່ບໍ່ໄດ້ຝຶກມານະ ບອກໄວ້ເລີຍວ່າລອດຍາກເນາະ ແຕ່ກໍມີໂພງ ມີອຸໂມງອີ່ຫຍັງຢູ່ໃນຫັ້ນແຫຼະ ເທົ່າທີ່ອອນເຫັນນັ້ນແຫຼະ. ທີ່ແນ່ໆ ກໍຂໍເປັນກຳລັງໃຈໃຫ້ທີມກູ້ໄພຫຼາຍໆເດີ ແລ້ວກໍຂໍຂອບພະຄຸນຫຼາຍໆເດີ ທີ່ປະເທດໄທຍື່ນມືເຂົ້າມາຊ່ອຍເຫຼືອພວກເຮົາໃນຄັ້ງນີ້ເນາະ. ກະຂໍໃຫ້ຄົນທີ່ຕິດຖ້ຳຢູ່ ກະຂໍໃຫ້ປອດໄພ ແລ້ວຄົນທີ່ໜ່ວຍງານທີ່ກ່ຽວຂ້ອງ ບໍ່ວ່າຈະທີມກູ້ໄພລາວ ທີມກູ້ໄພໄທເນາະ ຫຼືຄົນທີ່ຢູ່ ກະຂໍໃຫ້ມີກຳລັງໃຈ ກະຂໍເປັນກຳລັງໃຈໃຫ້ທຸກຄອບຄົວເນາະ ຜູ້ທີ່ ຕິດຢູ່ໃນຖ້ຳນັ້ນເອງ ຍາດຕິພີ່ນ້ອງນັ້ນເອງ ແລ້ວກໍທີມງານກູ້ໄພທັງຫຼາຍກະຂໍໃຫ້ຮັກສາຕົວເອງໃຫ້ດີໆເນາະ ເພາະວ່າສຸຂະພາບແລ້ວກະຈິດໃຈເນາະ ມັນອັນນີ້ແຮງເນາະ ກໍຂໍໃຫ້ພົບພໍ້ໄວໆ ພາລະກິດຊິໄດ້ຈົບສິ້ນນັ້ນເອງນະຄະທຸກຄົນຄ່ະ. ໂອເຄເນາະຄ່ະ ຄລິບນີ້ນ້ອງອອນເອງກໍຕ້ອງຂໍໂຕລາໄປພຽງເທົ່ານີ້ເດີຄ່ະ. ພີ່ໆ FC ມີຄວາມຄິດເຫັນຢ່າງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນຄ່ະ. ສຳລັບຄລິບນີ້ໄປລະຄ່ະ ສະຫວັດດີຄ່ະ.